ཚང་མ་ལ་ཇུ་ལེ། ཏེ་ནེ་དེ་རིང་ང་ཞའི་ཏེ་ནེ་ཌོག་ཕི་ཌིང་ཞག་གཉིས་པ་བོ་ཅོས་པིན་ལེ། ཀ་བོ་མདང་ངི་བི་ཌིའོ་ནང་ངེ་ཉེ་ཞའོ་ན་ཞུས་ཏེ་ཡང་ཡོད། མདང་ང་ཞའི་ཏེ་ནེ་ཅོག་ལམ་སོ་རི་ཨེ་རི་ཡ་ཀ་བོར་ཅོས་པིན། ཏེ་ནེ་དེ་རིང་ང་ཞའི་ཞག་གཉིས་པའི་ཞག་ག་འི་ལེ་སྐལ་བཟང་གླིང་ཀོ་ལོ་ནི་ཏེ་ནེ་མུར་ཙེ་ཀོ་ལོ་ནི་ཏེ་ན་ཙོགས་ལ་ཏེ་ནེ་བམ་གར་གུན་ནི་ན་ཡོད་ཁན་ནི་ཁྱི་གུན་ན་ཏེ་ནེ་ཕི་ཌིང་ཅོས་པིན་ལེ། ཏེ་ནེ་ང་ཞ་མདང་ཕི་ཏོག་ག་ཕོན་ནི་བ་རག་ཏེ་ནེ་ངེ་ཁྲོ་པ་ནུབ་ར་པར་ཡོད་པིན། ནུབ་རའི་ཧ་ས་ར་ནེ་ནོག་ལེ། ཁོང་ཏེ་ནེ་ཁོང་རང་ནི་གུ་རུབ་པའི་མིང་འདི་འདུག་ས་ར་གའི་ཟེར་རིན་ནང་། ཏེ་ནེ་ས་ར་གའི་གུན་ནི་མདང་ཕི་ཏོག་ག་ང་ཞ་ཕོན་ཡོངས་ཏེ་ཁོང་ནང་ཏེ་ནེ་ཝོ་ལན་ཊི་ཡར་ཅོ་ཟེར་ཏེ་ནེ་ང་ཞ་ཕོན་ནི་བ་རག། ཏེ་ནེ་དེ་རིང་ཁོང་ནི་ཕྱོགས་ནེ་ཏེ་ནེ་ཁོང་མིང་འདྲ་བདུན་བརྒྱད་ཅིག་ནང་ཉམ་པོ་ག་རི་གཉིས་ང་ཞ་ཝོ་ལན་ཊི་ཡར་ལ་ཡོངས་ལེ། ཏེ་ནེ་ང་ཞ་གཉིས་ཀས་ཁོང་གུན་ན་སྙིང་ཐག་པ་ནེ་ཐུགས་རྗེ་ཆེ་བཀའ་དྲིན་ཆེ། ཏེ་ནེ་ང་ཞ་ནང་ཉམ་པོ་འབྲེལ་མཛད་དེ་ཏེ་ནེ་འི་ཕི་ལོག་ག་ཡོད་ཁན་ནི་ཏེ་ནེ་སྲང་ཁྱི་གུན་ལ་ཏེ་ནེ་ཁོང་ངི་ཏེ་ནེ་སེམས་ཅན་ལ་བྱམས་བརྩེ་བ་དང་སྙིང་རྗེ་གུན་སྟན་ཅེས་པོ་ལའང་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ནེ་ཁོང་ངི་ཉམ་པོ་ག་རི་གཉིས་སང་ཁྱོངས་ང་ཞ་བྲེཌ་ནང་ཏེ་ཟུག་གུན་ཁྱོང་ང་ཆ་ཅེས་སྐྱེལ་འདྲེན་བཏང་ཅེས་སི་ཕིའ་ཁོང་ངི་ང་ཞ་དེ་རིང་མ་ཡ་ཏོ་ཧྲན་ཏེ་ཅོས། སྙིང་ཐག་པ་ནེ་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཅེས་ཨིན། ཡ་ཇུ་ལེ། ཏེ་ན་ཙོགས་ལ་ཏེ་ནེ་ངའི་མདང་བི་ཌིའོ་སེ་ཀེན་ཌ་བཏང་སྟེ་ཏེ་ནེ་ངའི་དེ་རིང་སེ་ཀེན་ཌ་ཌེ་ཌོག་ཕི་ཌིང་ཅོས་ཏེ་ང་ཡ་དེ་རིང་ཡང་དག་ས་ཚག་པེག་མདང་ནེ་དེ་རིང་ཚག་པེག་ཏེ་ནེ་ང་ཡ་ཕན་མི་འགའ་ 10 ཞིག་གི་དེ་རིང་ཚག་པེག་ལེབ་ཡ་ལེ། ཏེ་ནེ་ཁོང་ཁྱེར་ཏེ་ནང་ཏེ་ནེ་ང་ཡ་ཨིན་ན་ཟི་གུ་གལ་པེ་ཀང་ཀལ་ལེ། ཏེ་ན་ཙོགས་ལ་བེང་ཨེ་ཀའུན་ཊ་ནང་ཀལ་ལེ། ཏེ་ན་ཙོགས་ལ་ཡང་མི་མང་པོ་རི་ཏེ་ནེ་ང་ཡ་ཁོང་རང་ཨོ་ཕིས་ལའང་བོད་དེ་ཁོང་རང་སལ་ཡ་ལེ། ཕན་བོ་སལ་ཏེ། ཏེ་ནེ་ཁོང་ཚང་མའང་བཀའ་དྲིན་ཆེ། ཏེ་ནེ་ཡང་ཏེ་ན་ཙོགས་ལ་ངའི་སུ་ཞིག་ང་ཡ་ཡང་ཕན་སི་ཐོག་ནེ་ཡང་ཡ་ཏོ་ཅོ་ཅེས་སི་འདོད་པ་ཡོད་ན་ཏེ་ནེ་ངའི་ཀོན་ཊེཀ་ནམ་བར་ནང་ཨེ་ཀའུན་ཊ་ཌི་ཊེལས་ང་ཡིན་ན་ཌིས་ཀྲིབ་ཤན་ན་བྲིས་ཏེ་ཡོད་ལེ། ཏེ་ནེ་ཏེའོ་ངའི་ན་ཡང་སལ་ཅེས་སི་འདོད་པ་ཡོད་ན་ང་ཡ་ཀོན་ཊེཀ་ཅོ་མཛད་ཡ་ལེ། ཏེ་ན་ཙོགས་ལ་ཏེ་ནེ་ང་ཡ་ཁྱེར་ཏེ་ནང་འི་ལེ་ཨེ་རི་ཡ་བོ་ཁྱེར་ཏེ་ནང་མ་ཇ་ག་ཅིག་ཆེན་མོ་སོང་པ་སང་ཏེ་ནེ་ཏེ་ཙམ་ཞིག་ང་ཡ་ཀ་བར་ཅོ་ཅེས་ཤིག་ཆ་མི་ནུག་ཡ་ལེ། ཏེ་ནེ་གལ་ཏེ་ངའི་ཡ་ཁྱེར་ཏེ་ནང་ཀ་ཇ་ག་ན་ཁྱེར་ཏེ་ནང་མ་ཁྱི་མང་པོ་ཡོད། ཏེ་ནེ་ཀ་ཇ་ག་ན་ཁྱེར་ཏེ་ནང་ཁ་ཞིག་ཁྱི་མ་ཐོབ་པ་མེད་ཁག་པོ་ཡོད། ཏེ་ཇ་ག་ངའི་ར་པ་ཏ་ན་ང་ཡ་ཁྱེར་ཏེ་ནང་ཀོན་ཊེཀ་ནམ་བར་ཀ་ཀོན་ཊེཀ་མཛད་ཅོ་མཛད། ཏེ་ནེ་ཏེ་ཀ་ནེ་ང་ཡ་ལ་མོ་ཆེ་ཚག་ཡ་ལེ། ཁྱི་ཡུན་ཏེ་ཇ་ག་ལེབ་ཅེས་ལ་ཏེ་ཇ་ག་ཁ་ཞིག་དང་ལེབ་ཅེས་ལ་ལེ། ཏེ་ན་ཙོགས་ལ་ཏེ་ནེ་ངའི་ཡ་ནང་ཏེ་ནེ་ཙམ་ཐུབ་ཉན་ནང་ཉུང་མང་ཉུང་རིགས་ཀའུག་ཞིག་ཆ་ནང་ཏེ་ནེ་ངའི་ར་ཐོག་ནང་ཁོང་ང་ཁ་ཞིག་ཀུན་ནི་ཏུས་གྲངས་མེད་ནང་ཀོ་ས་ལ་མཛད། ཏེ་ན་ནང་ཉམ་པོ་ཏེ་ནེ་ང་ཞའི་ཧབ་སྟེ་ནང་ཞག་གཉིས་བོར་ཏེ་ཡོད་ཧ་ལེ། ངའི་ཧ་ནི་བི་ཌིའོ་ནང་ངེ་ཞའོ་ན་ཞུས་ཏེ་ཡོད། ཏེ་ནེ་སྟིང་མ་ཧབ་སྟེ་ནང་ཡང་ཞག་གཉིས་ང་ཞའི་ཁྱི་ཡུན་ཌོག་གུན་ན་ཕི་ཌིང་ཅོ་ཅེས་ཨིན་ལེ། ཁྱི་ཡུན་ན་ཁ་ཞིག་ཏེ་ཟུག་རེ་ཁྱེར་ཅེས་ཨིན་ལེ། ཏེ་ནེ་འི་སྟིང་མ་ཧབ་སྟེ་ནང་ང་ཞ་ཉམ་པོ་སུ་ཞིག་ཡང་ཝོ་ལན་ཊི་ཡར་མཛད་ཉིན་ཡོད་ན་ཏེ་ནེ་ང་ཞ་ཀོན་ཊེཀ་ཅོ་མཛད། ཏེ་ནེ་ང་ཞའི་ནེགསྚ་ཝིག་གི་ཏེ་ནེ་ཀ་ཌེ་ཡ་ཅོ་ཅེན་ཏེ་བོ་མགྱོགས་པ་ཏེ་ནེ་ཨབ་ཌེཊ་ཅོ་ཨིན་ལེ། ང་ཞའི་ཨིན་སི་ཊ་གྲམ་པེ་ཇི་ཨིན་དོ་ཕེས་བུག་ནང་ཏེ་ནེ་ཡུ་ཊུབ་ཏེ་ཚང་མའི་ཀ་ངའི་ཨབ་ཌེཊ་མཛད་ཨིན་ལེ། ཏེ་ནེ་ང་རེ་བ་རག་ཏེ་ནེ་ནེགསྚ་ཝིག་གི་ནང་ང་ཡ་གཉིས་ཀ་ཉམ་པོ་མང་ང་རིག་ཡོངས་ཏེ་ང་ཏང་ཚང་མ་ཉམ་པོ་ལོགས་ཏེ་ཏེ་ནེ་ཕི་ལོག་ག་ཡོད་ཁན་ནི་འི་ཁྱི་ཡུན་ལ་ཏེ་ནེ་འི་དགུན་དུས་སི་ནམ་ཟླ་གྲང་མོའི་ནང་རོགས་མཛད་ད་ལ་མ་མ་སང་མ་ཐུགས་ཅེས་སི་ང་ཞ་གཉིས་ཀའི་རེ་བ་བོར་ཨིན། ཏེ་ནེ་ཏེ་ན་ཙོགས་ལ་འི་ཕེས་བུག་ཀ་ཁྱེར་ཏེ་ནང་ང་ཡ་བི་ཌིའོ་ཁྱེར་ཏེ་ནང་ཤོར་ཅིག་མི་ནིཊ་ 2 སི་ནང་ཟུག་ཅོ་ཡ་ལེ། ཏེ་ནེ་པུ་ར་ཕུལ་བི་ཌིའོ་བོ་ཁྱེར་ཏེ་ནང་ངའི་ཡུ་ཊུབ་ཆེ་ནལ་འཇིགས་མེད་བི་ལོག་སི་ཀ་ཡོད་ལེ། ཏེ་ནེ་ཙམ་ཞིག་ངའི་ཌེ་ 1 ན་ཀའུག་ཞིག་ཅོས་ཡ་ཌེ་ 2 ངའི་ཀའུག་ཞིག་ཅོས་ཡང་བ་ཀི་ཡོང་ཅེས་ཅན་ཊའིམ་ན་ཀའུག་ཀའུག་རིག་ཅོས་ཏེ་པུ་ར་ཁྱེར་ཏེ་ནང་ངའི་ཕུལ་བི་ཌིའོ་བོ་ཁྱེར་ཏེ་ནང་ཡུ་ཊུབ་ཆེ་ནལ་ཀ་ཨེ་ཝེ་ལེ་བལ་ཡོད། ཏེ་ཀ་གཟིགས་ས་མཛད། ཇུ་ལེ།